ອຳເພີເດ້. ບໍ່? ເຂົາວ່າເຈົ້າຮູບຫຼໍ່ທີ່ສຸດໃນອຳເພີບ້ານແທ່ນແມ່ນບໍ່? ເອີ. ໂອ້. ແລ້ວແຕ່ໃຜຊິເວົ້າ. ວ່າມັນແມ່ນບໍ່ບາດທີນີ້? ອ້າວ ພໍແຕ່ໄດ້ຍິນ ຜູ້ສາວມານຳເທື່ອລະສາມຄົນສີ່ຄົນ ພຸ້ນນະ. ໂອ້ຍ ຮູບຫຼໍ່ລະຍັງບໍ່ພໍເນາະ. ເຈົ້າຊູ້ບໍ່ບາດນີ້? ເຈົ້າຊູ້ບໍ່? ຮະ? ເຈົ້າຊູ້ບໍ່? ບາດນີ້ຍາຍຖາມ ຍາຍຖາມເຂົາເນາະ. ເອີ. ມາຫຍັງລະ? ມາຫຼິ້ນນ້ຳຕາ ວ່າຊັ້ນ. ຄັກເນາະ. ເອີ. ຄັກຫຼາຍ ປວດຊະ. ຄົນຮູບຫຼໍ່ ມື້ໜຶ່ງເຮົານອນ ນອນຫັ້ນເບິ່ງໂທລະທັດເນາະ. ເອີ. ຈັກມັນພາກັນມາຫຍັງ ມາທາແປ້ງໃຫ້ເຮົາ. ເອີ. ແປ້ງກໍຢູ່ຫັ້ນແມ່ນບໍ່? ເຂົາກໍຢາກທາຄົນຮູບຫຼໍ່ເນາະ. ເອີ. ມັນຄ່ອຍເອົາອັນນັ້ນຫຸນະ. ເອີ. ຍ້ອງໄປ. ກິນເຂົ້າແລ້ວໄປນີ້? ຮະ? ກິນເຂົ້າແລ້ວໄປ? ກິນແລ້ວ. ວ່າໄດ້ຫຍັງກິນ? ບ່ອນກິນແລ້ວ. ວ່າຊິມາເອົາເຂົ້າປູກໄປຫວ່ານ. ໂອ້. ເອີ. ອັນຢູ່ໃສເຂົ້ານະ? ຊິເຂົ້າໄປເອົາ ຊິໄປສອງສອບ ມັນເຂົ້າປູກບໍ່ພໍ. ໄປຫວ່ານຢູ່ນາບໍ່? ແມ່ນ ຊິໄປຫວ່ານໃຫ້ແໝ. ມາເບິ່ງ ມາເບິ່ງ ສອບແດງໆນີ້ລະ. ເອົາມາແຕ່ບ້ານແທ່ນນີ້ ໜຸ່ມຫຼໍ່ເມືອງບ້ານແທ່ນເດ້ນີ້ ເບິ່ງເອົາໂລດ. ດຽວນີ້ ເຮີ້ຍ ຢາກບອກ ເອີ ຫຼໍ່ຄັກຫຼໍ່ແນ່. ນີ້ແຫຼະ ເບິ່ງ ເອົາໂລດ. ເອົາຈັກສອບແຫຼະລາວວ່າ? ເອົາ ຊິເອົາຈັກສອງສອບ ມັນຈັ່ງຊິພໍ.